ສະຫວັດດີຄ່ະ ສະຫວັດດີ FC ແຟນຊ່ອງທຸກໆທ່ານທີ່ເຂົ້າມາຮັບຊົມຮັບຟັງຄືເກົ່າເນາະຄ່ະ. ຄລິບນີ້ເປີດໂຕດ້ວຍຮອຍຍິ້ມອີກແລ້ວທ່ານຜູ້ຊົມ ຕົວເລກລາຍວັນປັງອີກແລ້ວເນາະຄ່ະ. ງວດທີ່ຜ່ານມາຜູ້ໃດໄດ້ໂຊກໄດ້ໝານແດ່ເນາະຄ່ະເນາະ. ເລກງວດທີ່ຜ່ານມາລົງພໍ່ໂພໄຊເຮົາ ມາຮານອຍປົກກະຕິ ເນັ້ນໆເຕັມໆເລີຍທ່ານຜູ້ຊົມ. ງວດນີ້ຈະລົງໃຫ້ເບິ່ງເທິງສູດແມ່ລິມໂຂງ ແລ້ວກະເທິງສູດພໍ່ໂພໄຊໃຫ້ໄດ້ພິຈາລະນາກັນຄືເກົ່າທ່ານຜູ້ຊົມ. ຈະມາເບິ່ງສູດແມ່ລິມໂຂງກ່ອນເລີຍເນາະຄ່ະ. ສູດແມ່ລິມໂຂງຄັດຊຸດເຕັມອອກມາໃຫ້ໄດ້ພິຈາລະນາອີກຄືເກົ່າເນາະຄ່ະ. ເປັນສູດມັດລວມລາວຮານອຍທ່ານຜູ້ຊົມ ຫຼິ້ນໄດ້ນອຍພິເສດປົກກະຕິ VIP ເນາະຄ່ະ. ງວດນີ້ຈັດຊຸດເຕັມໃຫ້ອີກຄືເກົ່າທ່ານຜູ້ຊົມ. ເລກວິ່ງເລກແລ່ນຈັດໃຫ້ 5 ກັບ 4 ຈັດຊຸດໃຫ້ມີ 04 54 84 94 ແລ້ວກະ 64 ເນາະຄ່ະ. ຜູ້ໃດມັກເລກ 4 ຟັນໄປສະເພາະເລກ 4 ທ່ານຜູ້ຊົມ. ເລກ 5 ມີ 57 43 95 15 ແລ້ວກະກັນສອງຊຸດສອງຫາງຄື 08 ກັບ 18 ທ່ານຜູ້ຊົມ. ເລກສາມໂຕຄັດໃຫ້ສອງຊຸດສອງຫາງຄື 084 ກັບ 157 ເນາະຄ່ະ. ເນັ້ນໜັກໃຫ້ແຄ່ຫ້າຊຸດຫ້າຫາງ ຂີດເສັ້ນໃຕ້ໃຫ້ຄື 04 57 84 94 ແລ້ວກະ 43 ເນັ້ນໆເນາະຄ່ະ. ມັກຊອບແຄປໜ້າຈໍໄປພິຈາລະນາໄດ້ເລີຍທ່ານຜູ້ຊົມ. ນີ້ຄືແນວທາງສູດແມ່ລິມໂຂງ ງວດວັນສຸກທີ 4 ເມສາເນາະຄ່ະ. ມັກຊອບພິຈາລະນາເອົາທ່ານຜູ້ຊົມ. ແລ້ວກະໃນຄລິບນີ້ຈະມີສູດພໍ່ໂພໄຊໃຫ້ໄດ້ພິຈາລະນາກັນຄືເກົ່າເນາະຄ່ະ. ງວດທີ່ຜ່ານມາ ຈະໃຫ້ເບິ່ງຕົວເລກຂອງພໍ່ເຮົາເລີຍທ່ານຜູ້ຊົມ. ງວດທີ່ຜ່ານມາທີ່ພໍ່ເຮົາຈັດໃຫ້ເນາະຄ່ະ ລົງເທິງເລກລາວ ແລ້ວກະເລກໄທເນາະຄ່ະ. ງວດທີ່ຜ່ານມາເພິ່ນບອກວ່າເລກໄທສ່ວນມາກຈະໄປຮອດລາວພັດທະນາ ກະໄປອີ່ຫຼີເນາະທ່ານຜູ້ຊົມ. 37 ອອກລາວພັດທະນາຫົກໂຕເນາະຄ່ະ. ແລ້ວກະເລກຊຸດທີ່ເພິ່ນເນັ້ນໃຫ້ຊຸດລາຍວັນເນາະຄ່ະ ຄືຊຸດນີ້ເນາະຄ່ະ ໄປຮານອຍເຕັມໆເລີຍເນາະຄ່ະ. ນອຍປົກກະຕິອອກເນັ້ນໆຕົງໆຄື 75 ເນາະຄ່ະ. ຍິນດີກັບຄົນທີ່ໄດ້ໂຊກໄດ້ໝານຫຼາຍໆ ງວດທີ່ຜ່ານມາ. ງວດນີ້ຜູ້ໃດໄດ້ໂຊກໄປແລ້ວ ຫຼືບໍ່ທັນໄດ້ເນາະຄ່ະ ພໍ່ເຮົາຈະມາຄັດໃຫ້ໜ້ອຍໆເນັ້ນໆ ຄັກກວ່າເກົ່າອີກ. ຈະໄດ້ເປັນແນວທາງໂຕໃດແບບໃດ FC ແຟນຊ່ອງໄປຕິດຕາມຮັບຊົມຮັບຟັງຈາກປາກຂອງພໍ່ເຮົາ ໃຫ້ພໍ່ເຮົາຄອນເຟີມໃຫ້ພ້ອມໆກັນໄດ້ເລີຍຄ່ະ. ສະຫວັດດີຄ່ະຄຸນພໍ່ ວ່າງບໍ່? ໂອ້ ຈ້າ ສະຫວັດດີຄ່ະພໍ່ ກິນເຂົ້າໄປພໍ່? ຮັລໂຫຼ ໄດ້ຍິນຊັດບໍ່? ຈ້າ ເຂົາແຕ່ຮານອຍ 75 ເນາະ. ໂອ້ ມື້ນັ້ນພໍ່ເຮົາບອກວ່າ ລາດເລກໃຫຍ່ເນາະພໍ່ ມັກຈະໄປລາວເນາະ 37 ໄປລາວອີ່ຫຼີເນາະ ໄປລາວຫົກໂຕເນາະພໍ່. ແມ່ນ. ອາດບໍ່ເຊື່ອກໍຕ້ອງເຊື່ອເດີ. ບາດທີນີ້ຮານອຍບອກວ່າໃຫ້ຟັນສະເພາະນອຍປົກກະຕິ ມາຕົວນີ້ເຕັມໆເນາະພໍ່ເນາະ 75 ເນາະ. ຜູ້ໃດເຊື່ອຄືຊິໄດ້ໂຊກກັບພໍ່ເຮົາຢູ່ດອກເນາະຄ່ະ. ໂອ້ຍ ແມ່ນ ລາວພັດທະນາມາເທິງ 06 09 ເອົ້າ ງວດນີ້ລຸ້ນຕໍ່ເນາະພໍ່ ພໍໄດ້ແກ້ເນາະ ມາຮານອຍເນາະ. ຄັບ ເລກໃຫຍ່ກະໄປຮອດລາວອີ່ຫຼີ. ຄ່ະ ລາວບໍ່ ກໍຢ່າມັນເນາະ. ແມ່ນ ເຫັນ ພໍໄດ້ແກ້ ຢ່າງໜ້ອຍກໍເຂົ້ານອຍກໍພໍແລ້ວເນາະພໍ່ເນາະ. ແມ່ນ ເຂົ້ານອຍກໍບໍ່ໄດ້ເປືອງຫຼາຍນອຍເນາະ ມານອຍດຽວ ເພາະເຮົາຟັນປົກກະຕິ ມາປົກກະຕິອີ່ຫຼີເນາະຄ່ະ. ເຂົ້າຕົວເນັ້ນຊ້ຳເນາະພໍ່. ເອົ້າ ຜູ້ໃດບໍ່ທັນໄດ້ ງວດນີ້ກໍລຸ້ນຕໍ່ ພໍໄດ້ຄ່າກັບເຂົ້າເນາະພໍ່ເນາະ. ຄັບ ຜູ້ໃດເຊື່ອກໍໄດ້ ເພາະເຮົາເພິ່ນມີດວງເນາະຄ່ະ ດວງ ຄັບ ທັງເລກນ້ອຍເລກໃຫຍ່. ມື້ນີ້ກໍຈັດຕໍ່ເລີຍເນາະພໍ່ ງວດນີ້ວັນສຸກເນາະ. ຄັບ ສຸກທີ 4 ເນາະຄ່ະ. ຫຼັງຈາກຮັບຊັບເຕັມໆແລ້ວ ງວດນີ້ ຄັບ ນີ້ຟັນໃຫ້ແໜ້ນໆເດີພໍ່ເດີ ງວດນີ້ກໍໄດ້ ໃຫ້ ຄັບ ຄົນໄດ້ມີເງິນມີຄຳໃຊ້ນຳແດ່. ຄັບ ງວດນີ້ວັນສຸກທີ 4 ຄ່ະ ໄດ້ຕົວໃດແດ່ພໍ່ ມື້ນີ້? ອ້າວ ງວດນີ້ເນາະ ຄ່ະ ໜຶ່ງ ມັນເລກສູດຕາມເລື່ອງມັນຫັ້ນລະ 71 ຄ່ະ ງວດນີ້ໄດ້ 71 ຄ່ະພໍ່. 82 82 ຄ່ະ 38 38 ຄ່ະພໍ່. 58 ແລ້ວກໍມີ 58 ຄ່ະພໍ່. 47 47 ຄ່ະ. 47 79 ແລ້ວກໍ 79 ຄ່ະພໍ່. ອ້າວ ຄົບລະຄັບ. ຄ່ະ ໂອ້ ຈັດໃຫ້ ຕອນນີ້ເລກສອງໂຕຈັດໃຫ້ຫົກຊຸດເນາະພໍ່ ມີ 71 82 38 847 ແລ້ວກໍ 79 ເນາະພໍ່ເນາະ. ຄັບ 38 ມີລະບໍ່? ຄ່ະ ໄດ້ 82 83 ແລ້ວພໍ່. ຄ່ະ 38 83 ບັດທີນີ້ເລກສາມໂຕມີບໍ່ພໍ່ມື້ນີ້? ສາມໂຕມີແຫຼະ ຍິ່ງມີແຫຼະ ວັນພະນ້ອຍຊ້ຳ. ອໍ ສາມໂຕ ຄັດໃຫ້ແດ່ພໍ່ ຫາສາມໂຕແຕກກັນລະເບີດລົງນີ້ເນາະພໍ່ເນາະ. ຄັບ ບໍ່ໄດ້ແກ້. ໜຶ່ງ ຫຍັງກໍພໍ່? 911. ຫ້ວຍ 911 ມາເບິ້ນອີກແລ້ວ. ອ້າວ ຕົວໃດອີກພໍ່? ຈະຕັດກໍແລ້ວແຕ່ 91 ນະເນາະ. ຄ່ະ ເອົາ ແມ່ນຢູ່ ເລກງາມຢູ່ເດ້ 91 ເນາະພໍ່. ຕັດໃຫ້ນຳ 91. ຄັບ 00. ໂອ້ ຖ້າເບິ້ນຊິເປັນ 00 ບໍ່ພໍ່? ຄັບ 00 ກັບ 11. ຄ່ະ ສອງໂຕກັບ 11 ເນາະ ເລກເບິ້ນເນາະ. ຄັບ ພໍ່ເລີຍເຮັດ 911. ຄ່ະ ໂອ້ ເລກສາມໂຕຊຸດດຽວນີ້ບໍ່ພໍ່? ຄັບ ໂອ້ ກະເລກສາມໂຕມັນກະມີ 911. ຄ່ະ ຕັດອອກມາກໍໄດ້ 91 ກັບ 11 ເນາະພໍ່ເນາະ. ຄັບເນາະ. ຄ່ະ ພໍໄດ້ແກ້ 00 ເປົານະ. ຄ່ະ ເປົາ 00 ກັບ 11 ສອງໂຕເນາະພໍ່. ຄັບ. ຄ່ະ ອັນຕະລາຍແຮງແຫຼະ ບອກ ອອກ 11 ໂລດແຫຼະເປົາ. ໂອ້ ສະແດງວ່າພໍ່ ງວດນີ້ພໍ່ເຮົາມັກເລກເບິ້ນເລກຕ່ຳເນາະພໍ່ເນາະ. ຄັບ ເພາະວ່າບໍ່ໄດ້ເດ້ຄັບ ມັນເປັນວັນພະນ້ອຍເດ້. ຄ່ະ ສຳຄັນເລກລາວນີ້ຄັບ. ບໍ່ຄວນປະໝາດເນາະພໍ່ເນາະ ມັກຈະມາເລກເບິ້ນເນາະ. ບໍ່ ເລກ ພໍ່ຊິຈຸດດອກຈັນໃຫ້ເອົາ. ຄ່ະ ຕົວໃດພໍ່ດອກຈັນ? 82. ດອກຈັນໄປທີ່ 82 ພໍ່. 79 ແລ້ວກໍ 79 ເລກລາວ. ຄ່ະ ແລ້ວກໍວັນສຸກນຳ ມັນເປົານະລູກນະ. ຄ່ະ ໂອ້ ເພິ່ນເນັ້ນຢ້ຳເລກເປົາເນາະຄ່ະ. ເລກເປົາຄື 00 ກັບ 11 ນີ້ລະ ມັກສອງຊຸດເນາະພໍ່ ອັນບົນເລກບໍ່ໄດ້ກັບເນາະ. ຄັບ ພິຈາລະນາເອົາ ເລກບໍ່ໄດ້ກັບ. ຕັດ 91 ດ້ວຍ ແລ້ວກໍ 91 ນະພໍ່. 91 ກໍມັກ ສະແດງວ່າມັກສາມໂຕນີ້ບໍ່ພໍ່? 82 79 ຄັບ ແລ້ວກໍ 91 ແມ່ນບໍ່ພໍ່? ກັບ 58 ແລ້ວກໍມີ 58 ດ້ວຍ. ຄັດໃຫ້ໜ້ອຍໆ ແລ້ວກໍເນັ້ນໃຫ້ໜ້ອຍໆອີກ. ໂຕເນັ້ນມີ 82 79 91 ແລ້ວກໍ 58 ນະພໍ່. ຄັບ ພໍ່ຊິເວົ້າຄວາມຝັນເດີບາດ. ເອົາ ຟັງເອົາເດີທ່ານຜູ້ຊົມເດີ ຄວາມຝັນພໍ່ເຮົາມາແລ້ວ. ເອົາ ຝັນວ່າຈັ່ງໃດພໍ່? ມີຄົນມາມັກອີກຂະໜາດເລີຍມື້ຄືນນີ້. ນັ້ນ ພະຍາບານ. ຄ່ະ ແຕ່ບໍ່ໄດ້ນອນໄດ້ຫຍັງນຳກັນ ແຕ່ມັກພໍ່. ຄ່ະ ໃຫ້ພໍ່ໄປບ້ານພັກເພິ່ນ. ອໍ ຄ່ະພໍ່. ເພິ່ນກໍໃຫ້ແຕ່ງຜ້າເຊັດໂຕ ຫຍັງທຸກສິ່ງທຸກຢ່າງໃຫ້ເບິດ ໃຫ້ພໍ່. ອໍ ຄ່ະພໍ່ ຖ້າຝັນແບບນີ້ບໍ່ພາດບໍ່ພໍ່? ຝັນມີຄົນມາມັກມາກ່ຽວນີ້ ພໍ່ເຮົາບໍ່ພາດເລີຍເນາະຄ່ະ. ຄັບ. ຫ້ວຍ ພໍ່ຄິດວ່າຈະໄປເລກລາວຫຼືເລກໄທລະບັດນີ້? ພໍ່ວ່າພໍ່ກໍຢາກ ມັນກໍເຄີຍເປັນເລກໄທເນາະ. ຄ່ະ. ແຕ່ວ່າມັນບໍ່ຮອດ ບໍ່ໃກ້ມື້ມັນ. ມັນຄືມີຄົນມາມັກອີກ. ຄ່ະ. ມັນຊິເປັນເລກໄທ ຫຼື ເລກລາວແຫຼະມື້ນີ້ເນາະ. ອາດຈະມາໄປທ່ຽວຕ່າງປະເທດກ່ອນກໍເປັນໄດ້ເນາະພໍ່. ແມ່ນ. ເອົ້າ ຖ້າຝັນແບບນີ້ພໍ່ມັກໂຕໃດຊັ້ນ ເລກລາວ ຖ້າໄປຮອດລາວນີ້? ເລກລາວພໍ່ກໍມັກ 82. ອໍ ຄ່ະພໍ່. 79. ຄ່ະ. ອໍ ສະແດງວ່າຄວາມຝັນນີ້ພໍ່ຄິດວ່າເລກທີ່ເຮັດໄປ ເລກສູດທີ່ເຮັດໄປເຂົ້າແລ້ວແມ່ນບໍ່ພໍ່? ແມ່ນ. ໂອ້ ຫ້ວຍ ພໍ່ເຮົາຟັນທົງອີກແລ້ວເນາະຄ່ະ. ເອົາ ງວດນີ້ຜູ້ໃດມັກຮານ້ອຍ ຟັນນ້ອຍປົກກະຕິຢ່າງດຽວ ແລ້ວກໍເນັ້ນໜັກໄປທີ່ລາວພັດທະນາເລີຍເນາະພໍ່ເນາະ. ລາວໄປໄດ້ເທິງຊຸດຫົກໂຕ ແລ້ວກໍຊຸດສີ່ໂຕຄືເກົ່າເນາະຄ່ະ ສຳລັບເລກພໍ່ເຮົາ. ເອົາ ງວດນີ້ຂໍໃຫ້ໄດ້ ຂໍໃຫ້ມາ ຂໍໃຫ້ແຕກປັງໆ ຂໍໃຫ້ພໍ່ໄດ້ໂຊກໄດ້ໝານ ແລ້ວກໍໃຫ້ແຟນຊ່ອງເຮົາໄດ້ໂຊກໄດ້ໝານ. ຄ່ະທ່ານຜູ້ຊົມ ນີ້ຄືສະຫຼຸບຕົວເລກທັງເບິດທັງມວນ ສູດລາວພັດທະນາຂອງພໍ່ໂພໄຊ ງວດວັນສຸກທີ 4 ເມສາຍົນ 68 ເນາະຄ່ະ. ພໍ່ເຮົາບອກວ່າຖ້າຫຼິ້ນຮານ້ອຍໃຫ້ຟັນໄປທີ່ນ້ອຍປົກກະຕິຢ່າງດຽວທ່ານຜູ້ຊົມ. ເນັ້ນໜັກໄປທີ່ລາວພັດທະນາເນາະຄ່ະ. ຈັດໃຫ້ມີ 71 82 38 58 47 79 91 ເນາະຄ່ະ. ເພາະເຮົາບອກວ່າມັກເລກເບິ້ນ 2.2 ຫາງ ຄື 00 ກັບ 11 ທ່ານຜູ້ຊົມ. ເລກສາມໂຕຄັດໃຫ້ຊຸດດຽວຫາງດຽວຄື 911 ເນາະຄ່ະ. ມັກຊອບແຄປໜ້າຈໍໄປພິຈາລະນາໄດ້ເລີຍເນາະຄ່ະ. ບໍ່ວ່າຈະເປັນສູດພໍ່ໂພໄຊ ຫຼືວ່າສູດແມ່ລິມໂຂງ ມັກຊອບຂອງທ່ານໃດກໍພິຈາລະນາເອົາເນາະຄ່ະ. ແນວທາງກໍຄືແນວທາງ. ງວດນີ້ຜູ້ໃດໄດ້ເຂົ້າມາຮັບຊົມຮັບຟັງ ມັກຊອບ ແລ້ວກໍໄດ້ສ່ຽງໂຊກສ່ຽງລາບ ກໍຂໍອວຍພອນໃຫ້ທຸກທ່ານທຸກຄົນ ຈົ່ງມີໂຊກມີໄຊ ໂຊກໆ ໝານໆ ເຮັງໆ ປັງໆ ກັນສູ່ຜູ້ສູ່ຄົນຄ່ະ. ສະຫວັດດີຄ່ະ.